መርሐባ ብኩም ሓይሳም ወሓይሳት መተቅብለትና ምን ተለቪዝዮን ኤርትርያ ሰላመቼ ዲብ እቀድም፣ እግል ለሰዓት ለዳለ አኽባር ቀበት ዐድ ወካርጅ እቀድምኩም። ሰልፍ አርእስ አኽባር። 84 ምዋጥን ቫይረስ ኮሮና ክምሰል ረክበዮም ተአከደ። ዲብ ሙዲርየት አውርደት እግል ፈዳብያም ደረሰ ጃእዘት ታንፌዳ ተሀየበ። ኤርትርዪን ስካን ሞምባሳ ወድዋራ መታለዮም እግል ለትወቀለት መጋብሀት አከደው። ውቁላም ሰብ ሰልጠት አሜሪካ ወሩስያ ብክሱስ ሓለት ዩክሬን ህድግ አንበተው። እስራኤል እት ራስ ኢራን ምስዳር ዐስከሪ እግል ትንሰእ ክምሰል ቀድር ሐበረት። ሙነዘመት እቅትሳድ ምውዳቅ ጸሓይ አፍሪቅያ በህለት ኤኮዋስ እት ራስ ማሊ እብ ተውሳክ መነዕ ቀረረት። ተፋሲል አኽባር ሐብረ ምን ውዛረት ዓፍየት። ዮም ዲብ መራክዝ ክልኩል ወፍሑስ እቅሊም ምግብ፣ ግብለት በሐር ቀያሕ ወዐንሰበ እበ ገብአ ናይ ላቦራቶሪ ምርመራ፣ 84 ምዋጥን ቫይረስ ኮሮና ክምሰል ሐመው እኩድ ሀላ። ህቶም 77 ምን እቅሊም ምግብ፣ በህለት ሰብዕ ምን መርከዝ ክልኩል፣ ሰብዓ ህዬኒ ምን መራክዝ ፍሑስ ገብኦ ዲብ ህለው፣ መሳክቦም አክርያ፣ አርበዕተ አስመረ፣ አባሻውል፣ ቲራቮሎ፣ በሪክ፣ ዕዳጋ ሐሙስ፣ ጎዳይፍ፣ አርበዕ ምን መራክዝ ፍሑስ እቅሊም ግብለት፣ ክልኦት ምን መርከዝ ፍሑስ ዐሰብ እቅሊም ግብለት በሐር ቀያሕ ክምሰልሁመ ኦሮት ምን መራክዝ ፍሑስ እቅሊም ዐንሰባ ቶም። እሊ ክእነ ዲብ እንቱ፣ ቫይረስ ኮሮና እንደ ጸንሐ ዲቦም፣ ዲብ እስብዳልየት እቅሊም ምግብ መራዐየት ሕክምና ትገብእ እግሎም ለጸንሐት 32 ምዋጥን እንደ ሐየው ትሳርሐው። እብ አሳስ እሊ፣ እብ ዓመት ዐደድ ለእብ ቫይረስ ኮሮና ለሐመው ምዋጥኒን አስክ እለ ዮም 80,419 ባጽሕ ህላ። 7993 ምን እሎም እንደ ሐየው ለትሳርሐው፣ 82 እብ ሞት ለትፈንተው፣ 344 ህዬ ልሳዕ መራዐየት ሕክምና ትገብእ እግሎም ለህሌት ቶም። ውዛረት ዓፍየት፣ 10 ጃንዋሪ ሰነት 2022። እት ሙዴርየት አቁርደት ዲብ ወጠንያይ እምትሓን ሳምናይ ፈስል ናይ ሰነት ድራሰት 2019 2020 ዝያድ 85 ምእታይት ንቃጥ ለአምጸው ጃእዘት ታንፌዳ ተሀየበው። ለበርናምጅ እብ አሳሱ ክፋል ናይላ ዲብ ደረሰ ወሸባባት ለረከዘ ፊራሮ ዲብ ገብእ፣ ጅግራ እት ፍንገ ደረሰ እግል ለሀለ ለአመመ ክምሰልቱ መስኡል መሕበር ወጠን ሸባባት ወደረሰ ኤርትርያ ዲብላ ሙዴርየት ሻብ ሜሮን ገብረሂወት ሸርሐ። መስኡል መክተብ ውዛረት ተዕሊም እት ሙዴርየት አቁርደት መምህር ገብረሚካኤል አልአዛር እብ ጀህቱ፣ እብ መሕበር ወጠን ሸባባት ወደረሰ ኤርትርያ ለገብእ እግል ፈዳብያም ደረሰ ናይ ጃእዘት ወአትናያት በርናምጅ መጥመጦር ለበቃዐት ተዕሊም ወደረሰ እግል አትሓያስ እብ ውዛረት ተዕሊም ለገብእ ጅህድ፣ ዲብ ወቀሎት በቃዐት ደረሰ ወዐቦት ጅግራሆም ፍገሪት ክምሰል ቡ ሐበራ። እግል ፈዳብያም ደረሰ ለገብእ አትናያት ፈዋእድ ብዙሕ ክምሰል ቡ ለሐበራ መመቅርሓይ ሽቁል እዳረት ለሙዴርየት አሰይድ ክብረአብ ፍስሐጼን፣ ኩለን ጀሃት ሕኩመት እግል ልሽቀያ ዲቡ አትፋቀዳ። ኤርትርዪን ስካን ሞምባሳ ወድዋራ ዓስመት ኬንያ ለነብሮ ኤርትርዪን እተ ለወደው ሰሚናር መጋብሀት ዲብ ሓለት ላዝመት መትዳላዮም እግል ለትወቀለት መጋብሀት አከደው። ዲብላ ብዝሓም ምዋጥኒን ለሻረከው ዲቡ ሰሚናር፣ ሰፊር ኤርትርያ ዲብ ኬንያ ሰይድ በየነ ርእሶም ሓድረት ሓለት ወጠንነ ክምሰልሁመ ተጠውራት መናጥቅ ለከስስ ተውዴሕ ሀባ። መጋብሀት እግል ሸዐብ ኤርትርያ ሐዳስ ክምሰል ኢኮን ለሐበረ ሰፊር በየነ፣ ምን ጂል ጅብ ጂል እት ልትዋረስ ለጸንሐ ወዔማት ኩሉ ዐውቴታት ላቱ ምን ለአግደ ዓዳት መጋብሀት ሸዐብ ኤርትርያ ክምሰልቱ ሸርሐ። እት ሰነት 2018 ፍንጌ ኤርትርያ ወኢትዮጵያ ለትፈረመት እትፋቅየት ሰላም ወምስሉ እንደ ትጻበጠ ለመጽአ አብካት መጋብሀት በከስስ ተውዴሕ ፋይሕ ለሀበ ሰፊር በየነ፣ ለዲብ መንጠቀትነ ለትረኤት መስኩበት ለአፍርሐዮም ቅዋት እግል አብጠሮታ ኩሉ ለልትቀደሮም ክምሰል ወደው፣ እላ ትትረአ ለህሌት ኢመስኩበት ህዬኒ፣ ህቱ ለአትለዩ ክምሰልቱ ሐቆለ ሸርሐው፣ እብ ስሙድ ሸዐብ ኤርትርያ እንደ ትቀለበ፣ ሰላም ዳይም ወመስኩበት ለልትረከብ ዲብ ወቅት ረዪም ክምሰል ኢኮን ወደሐ። ዲብ ኤርትርያ ለገብእ መነዕ ቀስብ ለትቀደረ ምን ገብእ ህዬኒ፣ ኤርትርያ እግል ተአስተልም ኢትቀደረ ምን ገብእ ህዬኒ፣ እግል አትዓገቦት ክምቱ ለሸርሐ ሰፊር በየነ፣ ሸዐብ ኤርትርያ ክመ ለሐልፈት እለ መጋብሀት እላ እንደ ተዐዳ እብ ዐውቴ ክምሰል ልዝሀር ሸክ ክምሰል አለቡ አከዳ። ሙሽተርከት እብ ጀሀቶም እት ውሕደቶም እንደ አደቀበው ወመትነዛሞም እንደ አተረደው፣ ድድ መታክል ናይ ኩሉ ጀሃት መጋብሀቶም እብ ፈዛዐት ወመትሰባል ክምሰል ለአተርዶ ሸርሐው። ስካን ሰለስ እዳራት ደዋይሕ ግንዳዕ እብ መናሰበት ሰነት ሐዳስ ሰነት 2022 ምን ሰልፍ ወርሕ ጀንወሪ እንደ አንበተው፣ እት ገበይ አስመራ ባጽዕ ክምሰልሁመ እት ከርስ መዲነት ፊራሮ ሸትል አንበተው። ለሸትል ቀደም እለ ዲብ ለደህረ ሕፈር ክምሰል ትሸተለ ለሐበረ መስኡል ውሕደት ዐማር መዲነት ግንዳዕ አሰይድ ስዒድ አድሐና፣ ቀደም እለ ለትሸተለ ዕጨይ ለአትናይት ፍገሪት ርኩብ ምኑ ሰበት ሀላ፣ ለወራት እግል ለአተላለ ክምሰልቱ ሸርሐ። አሰይድ ስዒድ እንደ አትለ፣ ለሸትል መራዐየት ወጂበት ወዐቅቢት እግል ልግበእ ዲቡ ክምሰልቱ ሐቆ ለሐበረ፣ መሻረከት ሸዐብ ወሙጅተማዕ ወሕኩመት ዲብ ኩሉ ለገብእ ፊራር ዐማር እብ ዓመት ዲብ ዳወዮት ሐስያት ህዬ እብ ፍንቲት ሐመዳ። ለሸትል ዲብላ ትትሐዘ ደረጀት አስክ በጽሕ ክል ሸትለት መራዐየት ወጂበት እግል ትርከብ፣ ዎሮት ነፈር መስኡልየት እንደ ነስአ ክምሰል ታብዐ ጋብእ ክምሰል ሀላ በዐል መቅደረት ዕጨይ አሰይድ ተስፈጋብር ጸጋይ ሸርሐ። ለእንቡት ሀላ ፊራሮ ሸትል ዲበ ኩሉ ለሙዴርየት ለአተላለ ክምሰልቱ እንደ ሐበረ ህዬ፣ ሐድ 35,000 ሸትል እግል ልትሸተል ስታት ክምሰል ሀላ ሐበረ። እት ሙዴርየት ሻምበቆ ዲብ መአሰሳት ትጃረት ለገብእ ንዙም ወራታት መራቀበት እግል ዝበ ለዳላ አው አምዕሉ ለሐልፈ እግል ልትሸነክ ክምሰል ገብአ ተሐበረ። መስኡል ውሕደት እቅትሳድ ዐማር አሰይድ በረኸት መሓሪ እብ ሰበት ለትነስአት ምስዳር እተ ለሀበየ ሐብሬ፣ ለወቅቱ ለሓለፈ ክቡድ መሻክል ዓፍየት ሰበት ሰብብ፣ ዲብ መትነፈዐት እግል ልትዘቤ እብ ቃኑን ምኑዕ ሰበት ቱ፣ ሰብ ትጃረት ምን ለሽቁል እግል ልትሐፈዞ መትነፈዐት ህዬኒ እንደ ተአከደው እግል ልዛበው አትፋቀዳ። መስኡል ዓፍየት ድዋር ሻብ ገብረሂወት በየነ እብ ጀህቱ፣ እት ረአስለ እብ ለትከሰሶም ጀሃት ለገብእ ወራታት፣ ዲብላ በራ ምን ቃኑን ላቱ አሽቃል ለልትፈረሮ ዲብ ሐበሮት ዶሩ እግል ለዓቤ ተሐሰበ። መስኡል ውሕደት መራቀበት ወንዛም አሰይድ ክፍላይ አርአያ ህዬኒ፣ ዲብ አዳም፣ ሐይዋናት ወድዋር መደረት እግል ለአጅረ ለቀድር ፈርያት ዲብ ዝበ እግል ኢልውዐል አትፋዝዖት ወናይ መራቀበት አሽቃላት እብ ትሉሉይ ክምሰል ገብእ ሐቆለ ሸርሐ። እሊ ምስል ለትነስአ ለሀለ ምስዳራት ፍገሪት ሰኒ ልትረከብ ምኑ ክምሰል ሀለ ሸርሐ። እት አቅሊም ግብለት በሐር ቀያሕ ለለዐዱ ሕማማት እንደ ትከረዐው፣ ዓፍየት ሙጅተማዕ እግል ትትደመን እብ አሳስ ለፈግረ በርናምጅ፣ ዲብ ሰቦዕ እዳራት ደዋይሕ ሙዴርየት ምግብ ደንካልያ ለትከምከመው 25 ደገጊት መዓያ ለአሳሱ በርናምጅ ነዳፈት ድዋር እብ ተማመ ሰርገለው። እት ዮም 5 ጀንወሪ እተ ለገብአት ዓደት ለሰጀለት ዐውተ ፍገሪት ለገብአት ፋዝዖት ክምሰልሁመ፣ ፈዛዐት መሻረከት ሸዐብ ለትከሰሰ መአሰሳት ክምሰልቱ ዲብ ሸርሕ፣ መሻረከት አንሳት እብ ፍንቱይ ተሐመዳ። ሙዲር ሙዴርየት ምግብ ደንካልያ አሰይድ አደም ዐብደለ እተ አስመዐ ከሊመት፣ እሊ እብ ደረጀት ሙዴርየት ስጁል ለሀላ መትቀዳም፣ እግለ እብ ደረጀት እቅሊም ለፈግር በርናምጅ ዶር ዐቢ ክምሰል ቡ ሐቆለ ሸርሐ፣ ስካን ዲብ ሕፍዘቱ እግል ልሽቀው አትፋቀዳ። መመቅርሐይ መዕያ ለአሳሱ በርናምጅ ነዳፈት ድዋር ዲብለ አቅሊም ሻብ ዐብዱሰላም ናስር እብ ጀህቱ፣ ፈዓልየት ለበርናምጅ አወላይ ክፋል ናይለ ሀደፍ ክምሰልቱ ሐቆለ ሸርሐ፣ ካልኣይ ክፋሉ አከዶት አተላላይ ሰበት ቱ፣ እግለ ሽቁይ ለሀላ መታብዐት ወጂበት እግል ልግበእ ዲቡ ትፋና። ሓይሳም ወሓይሳት መተቅብለትና ዲብ አክባር ካርጅ እግል ንትዓዴ። አሜሪካ ወሩስያ እብ ቀድየት ዩክሬን ክሉቅ ለሀላ መትሐዋራር እግል ልህዳእ ዮም 10 ጀንወሪ ዲበ መዲነት ጀኔቫ ስዊዘርላንድ ህድግ ውቁላም ሰብ ሰልጠት አንበተያ። ለህድግ እት ፍንጌህን ለጸንሐ መትሐዋራር እግል ልህዳእ ክምሰል ቀድር ለአትጌመም ምንመ ጸንሐ፣ ክልኢተን ለድወል ዲብ እትፋቅ ሕበር እግል ልብጽሐ ለህሌት መቅደረት ጨባብ ክምሰልተ ላኪን ልትሸረሕ ሀላ። ሩአሳ አሜሪካ ወሩስያ ቀደም እላ እባ ቀድየት ለወደው ህድግ እብ ተለፎን ፍገሪት ክምሰል ኢትረከበት ምኑ ልትሸረሕ። እሊ ክእነ ዲብ ሀላ፣ ሰብ ሰልጠት ሩስያ ወሕልፍ ኔቶ እተ ለመጽእ 12 ጃንወሪ እብ ቀድየት ዩክሬን እት መዲነት ብራስልስ ቤልጅየም እንደ ትራከበው እግል ልህደጎ ክምሰልቶም ልትሸረሕ ጻንሕ ቱ። ምስል ዩክሬን ክልቅት ለህሌት ኢመፋሀመት እብ ህድግ እግል ትትመም ዲብ ልትቀደር ኔቶ፣ እግል ዩክሬን ጽዋር ገዚፍ ዲብ ለአትዐንድቃ እትጃህ ብዕድ ዲብ ለጸብጠ ክምሰል ትጸንሐ ሩስያ ዲብ ሸኬ ጸንሐት ተ። ሓይሳም ወሓይሳት መተቅብለትና እግል ለሰዓት ለለዳለ አክባር ዲብላ ታም ሀላ። ርእስ አክባር እብ ድግማን። 84 መዋጥን እብ ኮሮና ቫይረስ ክምሰል ሐመው ተአከደ። ዲበ ሙዲርየት አቁርደት እግል ራቀቦት ፈዳብያም ደረሰ ጃእዘት ታንፌተ ተሀየበ። ኤርትሪን ስካን ሞምባሳ ወድዋራ መትነዛሞም እግል ለትወቀለት መጋብሀት አከደው። ውቁላም ሰብ ሰልጠት አሜሪካ ወሩስያ እብ ክሱስ ሓለት ዩክሬን ህድግ አንበተው። እስራኤል እት ረአስ ኢራን ምስዳር ዐስከሪ እግል ትንሳእ ክምሰል ቀድር ሐዘረት። ሙነዘመት እቅትሳድ ምውዳቅ ጸሓይ አፍሪቅያ በህለት ኤኮዋስ እት ራስ ማሊ እብ ተውሳክ መንዕ ቀረረ። ደሐን ሜው።